ງ່າຂ້ອງແບບອຽນງໍ້. ຄລິບນີ້ຊິໄດ້ເບິ່ງຕັ້ງແຕ່ຕົ້ນຈົນຈົບເລີຍເດີຄັບ. ສະຫວັດດີ FC ທຸກຄົນເດີ ມາເບິ່ງການສານງ່າຂ້ອງແບບອຽນງໍ້ໃຊ້ກົງດຽວເນາະຄັບເນາະ. ເລີ່ມຕົ້ນກະເອົາຕອກມາທາບລົງ ແລ້ວກະສອດຂຶ້ນມາ ແລ້ວກະດຶງມາແບບນີ້ແຫຼະ. ເສັ້ນທີສອງກະເອົາມາຂັດ ແລ້ວກະສອດຂຶ້ນມາ ແລ້ວກະດຶງໄປແບບນີ້ ສານໄປແບບນີ້ຈົນຄົບຮອບນະຄັບເນາະ. ຖາມວ່າຕອກຍາວສ່ຳໃດ? ເອົາຍາວທີ່ສຸດລະຄັບ ເທົ່າທີ່ຍາວໄດ້ ກະປະມານ 40 ເຊັນກະດີເນາະຄັບເນາະ. ມັນຍາວ ມັນເຮັດງ່າຍນະຄັບ. ຈາກນັ້ນບາດນີ້ ເຮົາກະອວຍມາອີກທາງໜຶ່ງ ແລ້ວກະເອົາມືມາຈັບໃນລັກສະນະນີ້ເນາະຄັບເນາະ ມັນຈັ່ງຊິສານງ່າຍ. ກະເອົາທາບໄປ ແລ້ວກະສອດຂຶ້ນມາ ແລ້ວກະດຶງຂຶ້ນມາແບບນີ້ແຫຼະ. ຄວາມຫ່າງກັນກະປະມານສັກ 5 ມິນເນາະຄັບ 4 ມິນກະໄດ້. ນີ້ເຮົາກະເຮັດແບບນີ້ໄປເລື້ອຍໆເນາະຄັບ. ມັນຊິຍາກແດ່ ເລີ່ມຕົ້ນນີ້ມັນຊິຢາກຫຼຸດມື ມັນຢາກຄາຍ ເຮົາກະເອົານ້ຳມາພົມເນາະ. ສະໄໝແຕ່ກີ້ເພິ່ນກະອົມນ້ຳແລ້ວກະປູດໃສ່ ເຮົາກະເອົານ້ຳມາພົມໃສ່ ຫຼືຈຸ່ມນ້ຳສານກະໄດ້ ເພາະວ່າມັນຖືກນ້ຳແລ້ວນີ້ມັນຊິບໍ່ຄາຍໂຕນະຄັບເນາະ. ແລ້ວກະມັນເຮັດໃຫ້ຕອກມັນໜຽວນຳ. ກະຈັດໄປເລື້ອຍໆ ຈັບໃນລັກສະນະນີ້ແຫຼະເນາະຄັບເນາະ. ກະສານໄປເລື້ອຍໆ ສານໄປເລື້ອຍໆ. ໃນຄລິບນີ້ຜົມໃຊ້ໄມ້ຄະມະ ໃຜຊິໃຊ້ໄມ້ໄຜ່ສີສຸກກະໄດ້ ແຕ່ວ່າປ້ອງຕ້ອງຍາວຈັກໜ້ອຍ. ໄຜ່ບົງ ໄຜ່ໄຮ້ແຮ່ງຄັກເລີຍ. ເອົາຕິວກະໄດ້ຄັບ ແຕ່ຕິວນີ້ຊິເຮັດຍາກ ມັນຢາກແຂງ ແຕ່ວ່າເຮັດແລ້ວມັນຊິທົນ. ກົງມັນນີ້ກະເອົາເຫຼັກກະໄດ້ເດີຄັບເດີ ຜູ້ໃດຢາກໃຫ້ມັນທົນ. ບາດນີ້ມັນຊິຈອດກັນ ເຮົາເຮັດແນວໃດ? ມາເບິ່ງ ມາເບິ່ງ ເບິ່ງໃຫ້ຊັດໆເລີຍ. ນີ້ໆໆ ເອົາປາຍຕອກທີ່ຢູ່ທາງໃນນີ້ ເອົາມາຂັດກັບເສັ້ນຕອກເສັ້ນສຸດທ້າຍ. ບາດນີ້ອວຍມືມາຈັບທາງໃນ ບາດນີ້ ຮຸບເຂົ້າ ຮຸບເຂົ້າຫາກັນແບບນີ້. ແລ້ວບາດນີ້ເຮົາກະເອົາໜັງຢາງກະໄດ້ ຫຼືເອົາຕອກກະໄດ້ມາມັດ ມັດລວບອັນທີ່ເຮົາກຳລັງກຳໆ ຮຸບໆໆຢູ່ຫັ້ນນະ. ນີ້ ນີ້ ອັນນີ້ກະຮຸບໄດ້ແບບນີ້ ແລ້ວກະມັດໄວ້ໃຫ້ມັນຢູ່ສາກ່ອນ ຊັ້ນມັນຊິຫຼຸດ ມັນຊິອາຍະເລີຍໄດ໋ ບາດເຮັດຍາກ ຄັນຊັ້ນບໍ່ມັດໄວ້ຫະ. ຜູ້ລາງຄົນພັດອາລົມຮຸນຮ້ອນແດ່ ພັດ ໂອ້ຍ ອາຍະມາໂຍນຖິ້ມ ບໍ່ແລ້ວແຫຼະ. ມັນຕ້ອງໃຈເຢັນຈັກໜ້ອຍເນາະ. ເຮົາກະກິ້ວໆຕອກແບບນີ້ລະ ເຮົາກະມາຈັດໄດ້ບາດນີ້ ມາເຊັກເບິ່ງວ່າໂຕໃດມັນຂັດຢູ່ບໍ່ ໂຕໃດມັນຫຼຸດບໍ່. ມັນຫຼຸດເຮົາກະເອົາເຂົ້າໄປ ເອົາຂັດໃຫ້ມັນຖືກຕາມລາຍ ຕາມຄືໝູ່ມັນນັ້ນແຫຼະ. ມັນຊິຄ້າຍໆກັນດອກ ຄັນເຮົາເຮັດເຮົາຊິຮູ້ເລີຍ ເຮົາຊິສັງເກດອອກ ໂອ້ ມັນຜິດເນາະ ເຮົາກະຂັດເຂົ້າໄປແບບນີ້. ຄັນມັນຫຼຸດ ແລ້ວເຮົາກະຈັດດຶງ ມັນແໜ້ນພໍປະມານສາກ່ອນ ເຮົາຈັ່ງຊິໄປຂັ້ນຕອນຕໍ່ໄປໄດ້. ນີ້ເຮົາກະດຶງໄປ ຈັດໄປ ນີ້ແຫຼະ ຄ່ອຍໆຈັດໄປໃຫ້ມັນຊິດກັນ ໃຫ້ມັນເວັ້ນຊ່ອງໄຟພໍດີ. ຮຸບໆ ບີບໆໄປ ຄ່ອຍໆບີບເດ້ ຊັ້ນລະຕອກມັນຊິຫັກ ຄັນຕອກບໍ່ໜຽວ. ກົງມັນນີ້ຊິເຮັດປະມານພໍດີກັບວົງໃນຂອງຂ້ອງ ຂອບໃນຂອງປາກຂ້ອງນະ ເຮົາວັດໃຫ້ມັນຫຼວມໆຈັກມິນໜຶ່ງ. ເຮົາຢ່າໄປວ່າພໍດີເປະເດ້ ແລ້ວມາແລ້ວມັນຍັນໃສ່ ເອົາໃສ່ປາກຂ້ອງບໍ່ໄດ້ ແລ້ວມັນໄດ້ຖິ້ມ ມັນເຮັດໃໝ່. ຕ້ອງໃຫ້ຫຼວມຈັກໜ້ອຍ ຫຼວມຫຼາຍກະບໍ່ດີເນາະຄັບເນາະ. ກົງມັນນະ ກົງດຽວຫັ້ນນະ ຜູ້ລາງຄົນກະເຮັດສອງກົງ ຜູ້ລາງຄົນເຮັດກົງດຽວ ແບບນີ້ ແບບອຽນງໍ້ແບບນີ້. ເຂົາເອີ້ນວ່າງ່າຂ້ອງແບບອຽນງໍ້. ທາງອື່ນເພິ່ນຊິເອີ້ນແນວໃດກະຢ່າດອກ ແຕ່ວ່າຜົມເອີ້ນແບບນີ້. ເພິ່ນພາເອີ້ນ ຈັກໃຜ ອັນຜູ້ເພິ່ນເປັນກ່ອນຫັ້ນແຫຼະ. ຖາມວ່າຜູ້ໃດພາເອີ້ນກ່ອນກະບໍ່ຮູ້ ແຕ່ວ່າຜູ້ເພິ່ນພາເອີ້ນມາກະອາຈານເພິ່ນຜູ້ສອນນີ້ແຫຼະ. ບາດນີ້ມາເບິ່ງວິທີການ ເຮົາກະບິດ ຊິບິດຫງາຍຂຶ້ນ ຫຼືບິດລົງກະໄດ້. ອັນນີ້ຜົມບິດຫງາຍຂຶ້ນ ແລ້ວກະເອົາຂ້າມສອງ ເອົາລອດສອງ ເວົ້າຜິດ ລອດສາມກະໄດ້ ລອດສອງອັນນີ້ ແລ້ວກະເອົາມາສຽບລົງໄປໃນ ຊ່ອງຖັດໄປ ແບບນີ້. ເສັ້ນຖັດໄປກໍເຮັດຄືກັນ ສຽບໄວ້ແບບນີ້ກ່ອນ ແລ້ວກໍສອດຂຶ້ນໄປໃນຕາມເສັ້ນນີ້ແຫຼະ ແລ້ວກໍດຶງຂຶ້ນ ນີ້ແລ້ວລະເສັ້ນໜຶ່ງລະ. ເສັ້ນຕໍ່ໄປກໍເຮັດຄືກັນນີ້ແຫຼະ ນີ້ ສັງເກດເບິ່ງ ມັນຍັງເຫັນຍາກຢູ່ຈັກໜ້ອຍ. ບິດຂຶ້ນ ບິດຫງາຍຂຶ້ນ ອັນນີ້ບິດຫງາຍ ແລ້ວກໍຕ້ອງບິດຫງາຍໄປເບິດ ໃຫ້ມັນຄືກັນ. ໃຜຊິບິດຂວ້ຳກໍໄດ້ ແລ້ວແຕ່ ໄດ້ເບິດ. ການຈັກສານມັນກໍມີຫຼາຍຢ່າງທີ່ມັນຄືກັນແດ່ ບໍ່ຄືກັນແດ່ ມັນແລ້ວແຕ່ຄວາມຖະໜັດ ແລ້ວແຕ່ຄວາມພໍດີ. ສຸດທ້າຍກໍລົງໂຕທີ່ຄວາມພໍດີ ເພິ່ນສອນມາແບບນີ້. ນີ້ກໍສອດຂຶ້ນໄປແລ້ວກໍດຶງຂຶ້ນ ເຮັດແບບນີ້ໄປຈົນຄົບຮອບພຸ້ນລະ. ເສັ້ນທີສາມ ກໍບິດ ແລ້ວກໍລອດສອງເສັ້ນນັ້ນ ຄ່ອຍເຮັດໄປ. ງາແບບນີ້ນີ້ມັນຊິ ສຳລັບຜົມລະມັນງ່າຍເດ້ ເຮັດງ່າຍ ແຕ່ມັນຊິຍາກຕອນກໍ່ ມັນຢາກຫຼຸດມື. ແຕ່ກໍເອົານ້ຳພົມ ນ້ຳນີ້ຂາດບໍ່ໄດ້ເລີຍເດີຄັບ. ໃຜຊິສີດກໍໄດ້ ໃຜມີອັນແນວສີດນີ້ກໍສີດ ສີດ ສີດ. ໃຜຊິປູດ ອົມປູດກໍໄດ້ ໃຜຊິເອົາຈຸ່ມກໍໄດ້ ສານໃນນ້ຳກໍໄດ້ ແລ້ວແຕ່. ໃຜບໍ່ຢາກໃຊ້ນ້ຳກໍໄດ້ ແລ້ວແຕ່ນະຄັບ. ນີ້ໃກ້ແລ້ວລະບາດນີ້ ມັນຊິມາຈອດກັນຄືເກົ່າຫັ້ນແຫຼະ. ລັກສະນະນີ້ຄືການຈອດ ຈອດກໍຄືຈະຫຼົດກັນ ມາຊົນກັນພໍດີນະ. ຄ່ອຍດຶງລົງໄປແບບນີ້. ມັນໄວໄປກໍເບິ່ງ ຕັ້ງຄລິບໃຫ້ມັນຊ້າລົງ ມັນມີປຸ່ມຕັ້ງ ປຸ່ມປັບຄວາມເລັວຂອງຄລິບ ປັບຈາກ 0.5 ມັນກໍຊິເຫັນຊ້າລົງ ກໍຊິເຮັດທັນ. ມັນບໍ່ທັນອີກກໍຢຸດ ກັບໄປເບິ່ງໃໝ່ກໍໄດ້. ມັນເຮັດໄດ້ເບິດນະຄັບເນາະ. ຜູ້ໃດຢາກຫັດເຮັດ ຜູ້ໃດວ່າເບິ່ງບໍ່ທັນຫັ້ນນະ ມັນມີວິທີຢູ່. ສອດຂຶ້ນໄປ ຕອກມັນແຕກ ປາຍຕອກນີ້ເຮົາກໍຕັດໃຫ້ມັນແຫຼມເນາະ ເອົາກັນໄກຕັດ. ນີ້ມັນສຽບບໍ່ໄດ້ ມັນແຕກ ຕັດໃໝ່ ຫຼືຊິເຮັດແນວໃດລະ ບີບໃສ່ຫາກັນໃຫ້ມັນສອດໄດ້. ໃຜຢາກເອົາເຂັມແທງກ່ອນ ເອົາໄມ້ແທງກ່ອນກໍໄດ້ ໃຜຖະໜັດແນວໃດກໍໄດ້. ຄືບໍ່ເອົາໄມ້ແທງກ່ອນ ເຈົ້າຢາກເອົາໄມ້ແທງກ່ອນ ເຈົ້າກໍເອົາໄມ້ແທງກ່ອນ ຢາກເອົາເຫຼັກແທງກ່ອນກໍໄດ້ ນຳຮ່ອງໃຫ້ມັນ ມັນຈັ່ງສຽບງ່າຍ. ອັນນີ້ຜົມບໍ່ຢາກເຮັດແບບນັ້ນ ຜົມຢາກເຮັດແບບນີ້ເນາະ. ກໍລອງເບິ່ງ ມີຫຼາຍວິທີ ຄິດວ່າແນວໃດມັນງ່າຍ ມັນເຮັດໄປໂລດ. ບາດນີ້ອັນໃກ້ສອງເສັ້ນສຸດທ້າຍ ເຮົາກໍເອົາມາສອດຂ້າມສອງ ໃຫ້ມັນຂ້າມສອງເດີ. ນີ້ ຂ້າມເສັ້ນແລກທີ່ມັນຕັ້ງຢູ່ ແລ້ວກໍຂ້າມເສັ້ນທີ່ມັນມ້ວນໄປແລ້ວນີ້ ມັນກໍເປັນສອງເນາະ. ແລ້ວກໍເອົາສຽບລົງໄປໃນຊ່ອງນີ້ ນີ້ ແລ້ວກໍເອົາຂຶ້ນມາສຽບລອງຂຶ້ນໄປໃນອັນເສັ້ນຕອກເສັ້ນນີ້ແຫຼະ ໃຫ້ມັນຢູ່ໃຕ້ເສັ້ນຕອກທີ່ມັນບິດຢູ່ເດ້ ຢ່າໃຫ້ມັນຂຶ້ນມາ. ບາດນີ້ເສັ້ນສຸດທ້າຍ ບາດນີ້ເຮັດແນວໃດ? ນີ້ ເອົາລອດສອງເສັ້ນນັ້ນແຫຼະ ນີ້ ສອງເສັ້ນທີ່ມັນມ້ວນໄປແລ້ວນະ ນີ້ແຫຼະ ໃຫ້ມັນລອດສອງ. ຄັນມັນລອດສອງແຕ່ແລກ ເຮົາກໍເອົາລອດສອງຄືກັນ ຈົບ ດຶງ ແລ້ວ ແລ້ວກໍສອດລົງໄປ. ງ່າຍ ງ່າຍນະ ສານແບບນີ້ນະ ແລ້ວໄວ ຜົມວ່າແລ້ວໄວກວ່າແບບອັນໃສ່ປາຄໍ້ອັນນະ ບີປາຄໍ້ເພິ່ນວ່າ ບາງຄົນ ນິ້ວອຸ້ມໜ້າ ເພາະວ່າບາງຄົນເພິ່ນວ່າໄປແນວນັ້ນເດ້ ແລ້ວແຕ່ໃຜຊິເອີ້ນ. ອັນນີ້ເຂົາເອີ້ນວ່າງ່າຂ້ອງ ງ່າຂ້ອງ ຝາຂ້ອງ ຝາປິດຂ້ອງເນາະຄັບ.